ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པ། སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་གསན་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ན། ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་བརྗོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་སྐབས་ན། བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་ཏེ་ཡོད་མཁན་ནི་དོན་ཚན་གསུམ་པོ་ཞུ་ཚར་ཏེ། ད་དོན་ཚན་བཞི་པ། འཁྲུལ་བ་ཡེ་ཤེས་སུ་འཆར་བ་ཞིག་དགོས་གསུངས་མཁན་ནང་བཞིན་ནི། འོ་ད། འཁྲུལ་བ་ཡེ་ཤེས་སུ་འཆར་ཚུལ་ལི་སྐོར་ལ་ཞུ་ཡིན་ན་ཡོངས་ཏེ་ནོག། སྐྱོད་པ་སང་ད་དེ་བོ་ལ་མདོར་བསྡུས་པ་དང་རྒྱས་པར་བཤད་པ་གཉིས་ཡོད་དེ་ནང་ནས་རྒྱས་བཤད་ཟེར་སྐབས་ཡིན་ནོག་ད། སྐྱོད་པ་སང་མདང་ང་དང་གཙོ་བོ་ད་ག་ཟུག་གི་འཁྲུལ་བ་ཡེ་ཤེས་སུ་འཆར་ཅེས་སི་ཕི་ཡ་རྒྱུ་ནང་རྐྱེན་དེ་ནས་གཙོ་བོ་ང་དང་བླ་མ་མཚན་ཉིད་དང་ལྡན་པ་ཞིག་དང་། དེ་ནས་སློབ་མ་དད་པ་མོས་གུས་དང་ལྡན་པ་ཞིག་དགོས་ས་ཡོད་ཟེར་ཏེ་གསུངས་ས། ད་དེ་བོའང་དེ་ནས་རང་གི་བླ་མ་བསྟེན་ཙ་ན། དེ་ནས་ག་ཟུག་ང་དང་བླ་མ་སོ་སོ་སྐྱེ་བོ་ཞིག་གི་ཚུལ་ལ་བསྟེན་ན་དེ་ནས་བྱིན་རླབས་ཅང་དེ་ཙམ་ཅིག་འཇུག་ག་མ་ནོག། དེ་ན་གཙོ་བོ་དེ་ནས་ང་དང་བླ་མ་སྤྲུལ་པའི་སྐུའི་ཚུལ་ལ་བསྟེན་ན་དེ་ནི་ང་དང་འགྲོ་བ་སེམས་ཅན་ཐམས་ཅད་ལ་ཕན་ཐོགས་པ་ཙམ་ཞིག་ཡོང་ནོག། བླ་མ་ལོངས་སྤྱོད་རྫོགས་པའི་སྐུའི་ཐུགས་བསམ་མཛད་དེ་བསྟེན་ན་དེ་ནི་ང་དང་རང་བསམ་པའི་དོན་འགྲུབ་པ་ཙམ་ཞིག་ཡོང་ནོག། ད་གཙོ་བོ་ཁྱེད་ལྟ་ན་དེ་ནི་བདེན་པའི་ང་དང་ད་མོས་གུས་འང་ཁྱེད་ལྟ་ན་མོས་གུས་མཐར་ཐུག་པ་ཞུ་ས་ད་དེ་བས་སང་དེ་ནི་ང་དང་དད་པ་ཆེ་ཞིག་ཅོ་ཅེས་མེད་པ་དེ་ཟུག་ཞིག་གི་ཐོག་ནས་དེ་ནི་ག་ཟུག་བླ་མ་སངས་རྒྱས་སི་དེ་ནི་ཆོས་ཀྱི་སྐུ་ཡིན་མཁན་རང་སྔར་སངས་རྒྱས་ཆོས་སྐུ་དང་བླ་མ་ཁྱད་མ་ནས་མེད་མཁན་ཅིག་ག་ཐུགས་བསམ་སལ་ཏེ་དེ་ནི་ང་དང་ད་བླ་མ་བོར་བསྟེན་དགོས་ས་ནོག། དེ་ཙོགས་སེ་བླ་མ་བོར་བསྟེན་ཐུབ་ན་དེ་ནི་རང་རྟོགས་པ་ཡོན་ཏན་ཚང་མ་རྒྱུད་ལ་འཆར་ཐུབ་པ་ནོག། རང་གི་སེམས་མི་རང་བཞིན་ལ་ཡོད་མཁན་ནི་ཡོན་ཏན་ཚང་མ་གསལ་པོ་ཆ་ཐུབ་པ་ནོག་ཟེར་ཏེ་གསུངས་འདུག་བ། ད་སྐྱོད་པ་ས་ནས་དེ་ནས་དེ་གཙོ་བོའི་བསྟེན་ཅེས་བྱས་ནས་བླ་མ་བའང་འོ་ད་དེ་ནས་ང་དང་བདེན་པའི་ཅིག་གི་ཉམས་ལེན་ཡོད་མཁན་རྟོགས་པ་ཡོད་མཁན་དེ་ཟུག་གི་བླ་མ་ཞིག་ལ་དེ་ནས་བླ་མ་མཚན་ཉིད་དང་ལྡན་པ་ཞིག་ཡིན་ཟེར་ཏེ་གསུངས་པ་མཛད་དེ་འདུག་བ། སྐྱོད་པ་ས་ནས་རྒྱལ་བ་རིན་པོ་ཆེའི་དགོངས་གཅིག་གི་ནང་དེ་ནས་མཚན་ཉིད་མི་ལྡན་ཡོན་ཏན་སྐྱེར་མི་ནུས་གསུངས་པ་ནོག། ད་དོན་དག་པོ་ཁྱེད་དེ་ན་བླ་མའང་ཁྱེད་དེ་ན་བདེན་པའི་མཚན་ཉིད་དང་ལྡན་པ་ཞིག་ག་བོ་ཁྱེད་དེ་ན་ཉམས་ལེན་ཡོད་མཁན་ཅིག་ནང་རྟོགས་པ་ཡོན་ཏན་ཡོད་མཁན་ཅིག་ནང་དེ་ཟུག་ཞིག་དེ་ནས་ང་དང་ད་ཕུན་སུམ་ཚོགས་པ་ཅིག་མེད་ན་དེ་ནས་སློབ་མ་བོ་ཁྱེད་དེ་ན་ང་དང་སེམས་རྒྱུད་ཚང་མ་འདུལ་བཅུག་སྟེ། སློབ་མའི་རྒྱུད་ལ་ཡོད་མཁན་ནི་སེམས་མི་རང་བཞིན་ནི་དེ་ནི་ཀ་བོ་ཕྱག་རྒྱ་ཆེན་པོ་ངོ་སྤྲོད་ཐུབ་པ་མ་ནོག་ཟེར་ཏེ་གསུངས་འདུག་བ། དཔེར་ན་ག་ཟུག་ཡིན་ཀྱག་ཞུ་ན་ད་ང་དང་ཚ་ཚ་དེ་ནི་ང་དང་ཚ་ཚ་ཕིང་ཆ་ཅེ་ན་ཚགས་པར་ནང་ཚ་ཚ་གཉིས་ཀྱི་ནང་ནས་འོ་ད་ང་དང་དཔེར་ན་ཚགས་པར་ལ་དེ་ནི་རི་མོ་རྒྱལ་ལ་མེད་མཁན་ཙོགས་ཤིག་ཡིན་ནོག། ག་ཟུག་ང་དང་ཚགས་པར་ལ་རི་མོ་རྒྱལ་ལ་ཞིག་མེད་ན། དེ་ནི་ཕིང་ཆ་ཅེ་ནི་ཚ་ཚ་ཡི་དེ་ནི་ང་དང་རྒྱུ་ཆ་མ་རྒྱལ་ལ་ཞིག་ཡོད་ན་ཡང་ཁོ་རི་མོ་རྒྱལ་ལ་མེད་མཁན་བེ་ཅེས་སེ་བིང་ཐུབ་པ་མ་ནོག་གསུངས་པ་དེ་ཙོགས་པ། དེ་ནི་བླ་མའང་ཁྱེད་དེ་ན་དེ་ནི་བདེན་པའི་རང་ང་དང་ཡོན་ཏན་ཕུན་སུམ་ཚོགས་པ་ཞིག་མེད་ཀ་མེད་དགོས་སེ། དེ་མེད་ན་དེ་ནི་ང་དང་མི་ལོང་བས་ལོང་བ་ཁྲིད་མཁན་ཙོགས་ཤིག་འགྱུར་རེ་ཟེར་ཏེ་གསུངས་པ་ནོག། ད་དེ་སོང་པ་ས་ནི་བདེན་པའི་ང་དང་བླ་མ་ནང་སློབ་མ་གཉིས་ཀྱི་བར་ལ་ཡང་དེ་ནས་མ་རྟེན་འབྲེལ་ཆེན་མོ་ཞིག་གྱུར་ཏེ་ཡོད་དོ་ནོག། ག་ཟུག་ང་དང་ཚགས་པར་ནང་དེ་ནས་ཚ་ཚ་ཕིང་ཅེས་ཅན་གཉིས་ཀའི་ནང་རྟེན་འབྲེལ་གྱུར་ར་ཡོད་ར་ཙོགས་འཁོར་འདས་ཀྱི་ཆོས་ཐམས་ཅད་དེ་ནས་ཀ་བོ་རྒྱུ་རྐྱེན་མ་ཚང་ན་འབྲས་བུ་རྒྱལ་ལ་ཞིག་མི་ཡོང་ཅེས་པོ་ཁོ་རང་བཞིན་ཡིན་ནོག་ཟེར་ཏེ་གསུང་བ་མཛད་དོ། འོ་དེ་ཙོགས་པའི་དོན་ཚན་གསུམ་མི་ཐོག་ནས་དེ་ནས་བླ་མ་དབང་ཁྱེར་ཏེ་ན་བླ་མ་ལྷག་བསམ་རྣམ་པར་དག་པ་ཞིག། འོ་ད་དེ་ཙོགས་པའི་དེ་ནས་རྟོགས་པ་ཡོན་ཏན་ཡོད་མཁན་ནི་བླ་མ་ཞིག་མེད་ན་རྒྱུ་རྐྱེན་དེ་ནས་ཡ་བྲལ་ཏེ་ཡིན། སོང་པ་འབྲས་བུའང་དེ་ནས་མ་ནས་འབྱུང་བ་མ་ནོག་ཟེར་ཏེ་གསུངས་འདུག་ཨ། འོ་དེ་སྐོར་པ་སང་ནི་ད་ཡིན་ན་ཡང་དེ་ནས་ག་ཟུག་གི་དག་ས་དེ་འོང་གསུང་བ་ནོག། དེ་ཟུག་ཡིན་ན་དེ་ནས་བདེན་པའི་མེད་ཀ་མེད་བླ་མ་མཚན་ཉིད་དང་ལྡན་པ་ཞིག་དགོས་ཤེས་ཡིན་གྱི་མི་རུག། ཅི་ཡ་ཞུ་ན་དེ་ནས་སྔན་མ་དེ་ནས་མ་ཨ་བི་རྒན་མོ་ཞིག་གི་ཁྱི་སོ་ལ་དེ་ནས་སངས་རྒྱས་སི་ཆེམ་མིན་མཁན་ནི་དེ་ནས་ང་དང་དད་པ་ཤུགས་ཆེན་མོ་སྐྱེས་ཏེ་དེ་ནས་མཆོད་པ་བཅོས་པ་སང་དེ་ལ་དེ་ནས་འོད་ཟེར་བྱུང་སྟེ་དེ་ནས་འོ་ད་ག་ཟུག་ང་དང་དེ་ཟུག་གི་དད་པ་སྐྱེས་ཏེ་གཙོ་བོ་དད་པ་ལ་རག་ལས་ཏེ་འདུག་ཟེར་མཁན་དེ་ཟུག་ཡོང་ཡ་ཀྱག་པ་ཡིན་ན་ཡང་། རང་རང་སོ་སོའི་དད་པ་ནང་དེ་ནས་ལྷག་བསམ་རྣམ་དག་ཅིག་ཡོད་ན་འགྲིག་ཅེས་འདུག་ཟེར་ཏེ་དེ་ཟུག་བཤད་མཁན་ཡོང་ཡ་ཀྱག། ད་དེ་ཡིན་ན་ཡང་སྐྱོབ་པ་རིན་པོ་ཆེ་དགོངས་གཅིག་གི་ནང་དེ་ནས་ཨ་བི་རྒན་མོ་སེ་དེ་ནས་ཁྱི་སོ་ཨ་ཁྱེར་ཏེ་ན་སངས་རྒྱས་སི་ཆེམ་མིན་མཁན་ནི་ཚུལ་ལ་དད་པ་སྐྱེ་མཁན་པོ་དེ་ནས་གཙོ་བོ་དེ་ནས་ག་ཟུག་ང་དང་སངས་རྒྱས་སི་དེ་ནས་ཅི་ལོ་ད་སྐུ་གསུང་ཐུགས་ཡོན་ཏན་ཀུན་ལ་དེ་ནས་དད་པ་ཤུགས་ཆེན་མོ་སྐྱེས་མཁན། སངས་རྒྱས་ལ་ཡིད་ཆེས་ཤུགས་ཆེན་མོ་ཡོད་མཁན་བེ་ཅེས་ཏེ་དེ་ནས་སངས་རྒྱས་ལ་ཁོའི་གཙོ་བོ་དམིགས་ཏེ་མཆོད་པ་བཅོ་མཁན་བེ་ཅེས་ཏེ་ཡོན་ཏན་དེ་ཚང་མ་སངས་རྒྱས་སི་བྱིན་རླབས་ལ་བརྟེན་ཏེ་ཡོངས་ཏེ་མ་ནས་དེ་ནས་ཁྱིའི་མཆེ་བ་ལ་བརྟེན་ཏེ་བྱིན་རླབས་འཇུག་སྟེ་མེན་ནོག་ཟེར་ཏེ་གསུང་བ་མཛད་དེ་ནོག་ཧ་ལ་ལེ། འོ་དེ་སྐྱོད་པ་སང་ད་གཙོ་བོ་ཁྱེར་ཏེ་ན་དེ་ནས་སློབ་མའི་ངོས་ནས་དད་པ་བཅོ་ཅེས་པའང་ཁྱེར་ཏེ་ན་དད་པ་བཅོ་ས་ཡུལ་བོའང་ཁྱེར་ཏེ་ན་མ་ནོར་བ་ཞིག་ལ་དད་པ་བཅོས་ཏེ་མ་ནས་ཡང་ང་དང་རྨོངས་དད་དེ་རིགས་ཙམ་ཞིག་གི་ཐོག་ནས་དེ་ནས་ཅི་ཆོག་ད་ང་དང་བླ་མ་དེ་ནས་བླ་མའི་ད་ང་དང་ཅི་ཟེར་ཆོག་ག་རེ། ད་ཡོན་ཏན་ལ་རྨོངས་དད་ཙམ་ཞིག་གི་ཐོག་ནས་འགྲུལ་ན་དེ་ཡང་དེ་ནས་ང་དང་འགྲིག་ཅེས་མ་ཁག་པོ་ཡིན་ཀྱག། སྐྱོད་པ་ས་ནས་དད་པ་བའང་ཁྱེར་ཏེ་ན་ཤེས་པའི་དད་པ་ཐོབ་དགོས་ཤེས་ཅན་པོ་མ་ཁག་ཆེན་མོ་ཡིན་ཀྱག། ད་དེ་ཁ་ནས་ཁྱེར་ཏེ་ན་ང་དང་སློབ་མའི་རྒྱུད་ལའང་དད་པ་རྒྱལ་ལ་ཅིག་སྐྱེ་དགོས་ས་ནོག་གསུངས་ན་མཉམ་པོ། ད་དཔེར་ན་ཅི་ཞོག་ག་རེ་ད་རེས་ཚགས་པར་བོ་རྒྱལ་ལ་ཞིག་ཡོད་ན་རི་མོ་ཅན་ཅིག་ད་བླ་མ་མཚན་ཉིད་དང་ལྡན་པ་ཞིག་ཡོད་ན་ཡང་བདེན་པའི་ང་དང་ད་ཚ་ཚ་ཕིང་ཅེས་ཅན་ནི་རྒྱུ་དེ་ནས་ང་དང་ད་མ་ནས་དེའོ་ཅི་ཞིག་ཞོག་ནམ་རྒྱུན་ནས་ང་དང་ཚ་ཚ་ཁོ་རང་ང་འོས་པ་ཅན་ནི་རྒྱུ་ཆ་རྒྱལ་ལ་ཞིག་མེད་ན་དེ་ནས་ང་དང་ཚ་ཚ་ཡིན་ན་གོ་རི་མོ་རྒྱལ་ལ་བིང་ཡ་མ་ནོག་ལེ། འོ་དེ་ཙོགས་ད་རྒྱུ་ཆ་རྒྱལ་ལ་ཞིག་དགོས་ས་ནོག། རྒྱལ་ལ་དགོས་མཁན་ཙོགས་སློབ་མའི་ཐོག་པའི་ཁ་གཙོ་བོ་དེ་ནས་དད་པ་མོས་གུས་རྒྱལ་ལ་དགོས་ས་ནོག་ཟེར་ཏེ་གསུངས་ནོག། ད་ག་ཟུག་ང་དང་དག་ས་ང་དང་ཕིང་ཅེས་ཅན་ནི་རྒྱུ་ཆ་དཔེར་ན་ཁྱེར་ཏེ་ན་རྡོ་བ་ཡིན་མཁན་ཙོགས་དེ་ནས་ང་དང་ད་དེ་ཙོགས་སེ་རི་མོ་རྒྱལ་ལ་མི་བིང་མཁན་ནི་ཅ་ལག་ཞིག་ཡིན་ན་འོ་ད་དེ་ནས་ཁོ་ཚགས་པར་ལ་པར་རྒྱལ་ལ་ཡོད་ན་ཡང་ཚ་ཚ་བོ་ལ་པར་རྒྱལ་ལ་བིང་ང་མ་ནོག་པ། འོ་དེ་ཙོགས་དེ་ནས་ང་དང་མོས་གུས་རྒྱལ་ལ་ཞིག་དད་པ་རྒྱལ་ལ་ཞིག་མེད་ན་བླ་མ་མཚན་ཉིད་དང་ལྡན་པ་ཞིག་ཡོད་ན་ཡང་དེ་ནས་ཕན་ཐོགས་མེད་ཀྱག་ཞུ་ནོག། སོང་པ་ས་ནས། ད་དེ་བོ་དེ་ནི་ང་དང་ད་བླ་མ་མཚན་ཉིད་དང་ལྡན་པ་ཞིག་དང་སློབ་མ་དད་པ་དང་ལྡན་པ་ཞིག་དགོས་ཤེས་མ་ཁག་ཆེན་མོ་ཡིན་ནོག་གསུང་བ་མཛད་དེ། ད་མདང་སྔན་ལ་དེ་ནི་དཔེར་ན་ད་ཅིག་དཔལ་ལྡན་ནཱ་རོ་པ་ལྟ་བུ་ཡིན་གསུངས་དོ། ནཱ་རོ་པས་དེ་ནི་ཏེ་ལོ་པ་ལ་དེ་ནི་དཀའ་ཆེན་12་སེ་དཀའ་བ་སྤྱད་དེ་དེ་ནི་ད་མ་ནི་གདམས་ངག་མ་མང་པོ་ཞུ་བ་མཛད་དེ་ཀྱག། དེ་ནི་དེ་ཙོགས་སེ་བླ་མ་མར་པ་ལ་མཚན་ཉིད་དང་ལྡན་མཁན་ནི་བླ་མ་ལ་དེ་ནི་ག་ཟུག་ང་དང་སློབ་མ་དཔེར་ན་རྗེ་བཙུན་མི་ལ་རས་པ་ལྟ་བུ། འོ་ད་དེ་ནི་རྗེ་བཙུན་མི་ལ་རས་པ་དེ་ནི་ཧ་ལས་ཤེས་སེ་ད་མ་ནི་བླ་མ་ལ་དད་པ་ཤུགས་ཆེན་མོ་ཡོད་པ། དེ་ནི་དེ་མ་ཚད་པའི་དེ་ནི་བར་བར་རེ་ག་བླ་མ་མར་པས་དེ་ནི་ག་ཟུག་ང་དང་རྗེ་བཙུན་མི་ལ་རས་པ་ཡིན་ན་ཟུག་གི་གདམས་ངག་མ་ནི་མ་སལ་ལ། དེ་ནི་ག་ཟུག་ཟུར་ཅིག་ནས་གཟིགས་ན་མཉམ་པོ་དེ་ནི་པ་ད་ཧ་ལས་ཤེས་སེ་ཟུག་སློབ་མ་དད་པ་ཅན་ཅིག་མ་འགྱུར་བྱ་མ་ནི་མེད་མཁན་ནི་དེ་ཙོགས་སློབ་མ་མ་ནི་བཟང་པོ་ཅིག་འདུག་དགོངས་སེ་དེ་ནི་མ་ནི་མི་ལ་རས་པ་གཟིགས་ཏེ་དེ་ནི་མར་པ་ཞུ་མ་ནོག་ཟེར་ཏེ་གསུངས་འདུག་ཨ། འོ་དེ་སྐྱོད་པ་ས་ནི་ད་དེ་ཟུག་གི་བདེན་པའི་ཅིག་ང་དང་བླ་སློབ་པའི་བར་ལ་དམ་ཚིག་གཙང་མ་ཡོད་མཁན། མཁན་དད་པ་མ་ནེ་ཤུགས་ཆེན་མོ་ཡོད་མཁན་ཅིག་དེ་ཟུག་ཞིག་ཡོད་དེ་ནོག། ཡོད་པ་སང་ནི་དེ་ནི་མི་ལ་རས་པས་ངས་དེ་ནི་བླ་མ་ཏེ་ལོ་པའི་ཁ་ནེ་དེ་ནི་དཀའ་ཆེན་12བཅད་དེ་ཡོང་ཁྱོང་ཁན་ནི་དེ་ནི་རྒྱ་གར་རི་ཆོས་རྩ་ཆེན་མོ་བོ་ཁྱེད་རང་ངས་ལས་སླ་མོ་བཏང་ཅེས་མེན་གསུངས་སོ། དེ་ནི་བདེན་པའི་མ་ནེ་ཧ་ལས་ཤེས་སོ། ད་དེ་གདམས་ངག་གུན་ནང་ཀ་བོ་ཁྱེད་ད་ན་སློབ་མ་བཏང་ཅེས་ཅན་ནི་དུས་ལ་བབས་སེ་མེད་ནི་ད་གདམས་ངག་གསུང་བ་མེད་ཀྱང་སྐྱོད་པ་སང་ན་འོ་དེ་ཚོ་བ་ད་ང་དང་དད་པ་དག་སྣང་ཤུགས་ཆེན་མོ་ཞིག་དགོས་པ་སང་དེའི་ནང་ནས་ཡང་ད་དེ་ནས་ག་ཟུག་ང་དང་མདང་སྔ་ལ་ཞུ་མཁན་ཚོ་བ་རྗེ་བཙུན་མི་ལ་རས་པ་ཡོད་མཁན་ནི་གདམས་ངག་ཚང་མ་འོ་ད་དེ་ནི་མཉམ་མེད་སྒམ་པོ་པའི་ད་མ་ནེ་ཧ་ལས་ཤེས་སི་ད་ཅི་ཞིག་ཆོག་ག་རེ། དད་པ་དག་སྣང་ཤུགས་ཆེན་མོ་དེ་ཟུག་ཞིག་ན་མཉམ་པོ་དེ་ནི་ཞུ་བ་མཛད་དེ་ཡོད་དེ་ནོག། འོ་དེ་ཚོ་བ་ད་ང་དང་གཙོ་བོ་དག་ས་ཡི་དུས་ལ་དེ་ནི་དད་པ་ཤུགས་ཆེན་དགོས་ཤེས་པོ་མ་ཁག་ཆེན་མོ་ཡིན། དེ་ནི་དེ་ན་ན་སེམས་མི་ངོ་འཕྲོད་ཅེས་པོ་ལ་དད་པ་ཅོ་སའི་གཞི་བོ་ཁོ་རང་མ་ནོར་མཁན་ཅིག་ལ་དེ་ནི་ང་དང་དད་པ་རྒྱལ་ལ་ཞིག་དགོས་ཤེས་པོ་མ་ཁག་ཆེན་མོ་ཡིན་པ་སང་ན་འོ་ད་སྐྱེ་བ་རིན་པོ་ཆེ་དགོངས་གཅིག་གི་ནང་དེ་ནི་རྟོགས་པ་སྐྱེ་ཐབས་མོས་གུས་ཁོ་ནར་ངེས་ཟེར་ཏེ་གསུང་བ་མཛད་དེ་འདུག་ལེ། སྐྱོད་པ་སང་དེ་ནི་ངེད་ཀྱི་བརྒྱུད་པ་འདི་མོས་གུས་ཀྱི་ལམ་ཡིན་གསུངས་ད། ད་གསུངས་པ་སང་ནི་ད་ངའི་བརྒྱུད་པ་ཁྱེད་ལྟ་ན་དེ་ནི་མོས་གུས་ཀྱི་ལམ་ཡིན་ཟེར་ཏེ་གསུང་བ་མཛད་དེ་ནོག། ད་ཅི་ཞོག་ག་ནས་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་དགོངས་པའི་དེ་ནི་ང་དང་དགོངས་དོན་གཙོ་བོ་གཙོ་བོའང་དེ་ནི་ང་དང་མོས་གུས་ཟེར་མཁན་ནི་ཚིག་འདི་ན་རང་ཐུག་སྟེ་ཡོད་ཟེར་ཏེ་གསུང་བ་མཛད་དེ་འདུག་བ། གསུངས་པ་སང་ནི་ད་དེ་བོ་ཁྱེད་ལྟ་ན་བླ་མ་གོང་མ་ཚང་མས་དེ་ནི་དཀའ་བ་མ་མང་པོ་ཞིག་སྤྱད་ད་ཟེར་ཏེ་བརྒྱུད་པ་ནི་བརྒྱུད་པའི་ཆོས་ཟབ་མོ་ཟེར་ཏེ་ད་འོ་ད་དེ་ཟུག་གི་ད་ང་དང་ཆོས་ཟབ་མོ་ཞིག་མོས་གུས་དང་འབྲེལ་ཡོད་མཁན་ནི་བརྒྱུད་པའི་ཆོས་ཟབ་མོ་ཞིག་ཡོད་དེ་ནོག། དེ་སྐྱོད་པ་སང་ནི་ད་དེ་ཙོགས་སེ་དེ་ང་དང་བླ་མ་ཡིན་ནང་མཚན་ཉིད་དང་ལྡན་པ་ཞིག་དགོས་ཤེས་དང་། དེ་ནི་དེ་ཙོགས་སེ་བླ་མ་བོ་ལའང་དད་པ་ཅོ་མཁན་གུན་དེ་ནི་ག་ཟུག་ང་དང་དེ་ནི་མ་འགྱུར་བ་མེད་མཁན་ནི་དད་པ་ཞིག་ནང་རགས་ཏེ་ཉམས་ལེན་ནི་ཚིར་ཁ་བ་ནི་ཁ་ཁྱོང་དགོས་ཤེས་ཅན་མ་ཁག་ཆེན་མོ་ནོག་གསུང་བ་མཛད་དེ་མདང་དེ་བོ་གསུང་བ་མཛད་དེ་ནོག། ད་དེ་ནི་དེ་རིང་ང་དང་ཨི་ཙོགས་སེ་ད་རྟོགས་པ་ཡོན་ཏན་རྒྱུད་ལ་སྐྱེ་བ་ན་མཉམ་པོ་དེ་སྐྱེ་ཚུལ་ལས་ད་རིམ་པ་བོ་ལ་དེ་ནི་སྣ་ཁ་གཉིས་ཡོད་ཀྱག་ཟེར་ཏེ་གསུང་བ་ནོག། ད་དེ་བོ་ཅི་ནོག་ཞུ་ན། རྟོགས་པ་སྐྱེ་བའི་ཚུལ་ལ་རིམ་གྱིས་པ་དང་ཅིག་ཅར་བ་གཉིས་ཡིན་གསུངས་སེ་ད། རིམ་གྱིས་པ་ཞུ་ན་དེ་ནི་ཀུ་ལེ་ཀུ་ལེ་ང་དང་ཚིར་ཁ་ཅོས་ཏེ་ཉམས་ལེན་ནི་ཁ་ཁྱེར་ཅེས་པོ་ལ་གསུང་བ་ནོག། ཅིག་ཅར་བ་ཞུ་ན་དུས་ཐུང་ངུན་ཅིག་གི་ནང་ཁོ་ང་དང་ད་ཉམས་ལེན་པོ་རྒྱལ་ལ་ཤུགས་ཆེན་མོ་ཞིག་ནང་ཅོས་ཏེ་འོ་ད་དེ་ང་དང་ཡོན་ཏན་རྒྱལ་ལ་ཐོབ་ཐུབ་ཅེས་པོ་ལ་ཅིག་ཅར་བ་ཞུ་ནོག། གཉིས་ཡིན། དེ་ལ་ཅིག་ཅར་བ་ནི་གང་ཟག་དབང་པོ་རབ། སྐྱེ་བ་སྔ་མ་ཕན་ཆད་དུ་སྦྱངས་པ་དཔག་ཏུ་མེད་པ་སོང་བ་རྣམས། ཚེ་འདིར་བླ་མའི་མཚན་ཐོབ་པའམ་ཞལ་མཐོང་བའམ་ཆོས་བྱས་མ་ཐག་ཙམ་གྱིས་སྟོང་ཉིད་ཀྱི་དོན་རྟོགས་པ་ལ་ཟེར་ཏེ་གསུངས་ཏེ། ད་སྐྱོད་པ་ས་ནི་ཅིག་ཅར་བ་ཟེར་མཁན་པོ་ག་ཟུག་ཅིག་ནོག་ཞུ་ན། དེ་ནི་སུ་ཞིག་མ་ནི་ང་དང་དབང་པོ་རབ་ཡིན་མཁན། ད་ང་དང་རིག་པ་མ་ཧ་ལས་ཤེས་སུ་གསལ་པོ་ཡོད་མཁན། འོ་ད་དེ་ནི་དེ་དབང་གིས་དེ་ན་རིག་པ་གསལ་པོ་ཡོང་ཅེས་གཙོ་བོ་སྐྱེ་བ་སྔན་མ། དེ་ནི་ག་ཟུག་ང་དང་སྦྱངས་པ་ཤུགས་ཆེན་མོ་སོང་སྟེ་ཡོད་མཁན། འོ་དེ་ཟུག་གི་བཞག་སྟེ་དེ་ནི་ཚེ་འདི་ལ་རང་དེ་ནི་མཚན་ཉིད་དང་ལྡན་པའི་བླ་མ་ཞིག་མཇལ་ལ་ན་མཉམ་པོ་དེ་ནི་བླ་མའི་གསུང་ཐོས་པ། ཡང་ན་བླ་མའི་ཞལ་མཇལ་བ། ཡང་ན་ང་དང་བླ་མའི་ཁྲིད་མཛད་པ་ཙམ་ཞིག་གིས་དེ་ན་མ་ལ་དེ་ནི་སྟོང་པ་ཉིད་ཀྱི་དོན་ཚང་མ་དེ་ན་མ་ལ་ཧ་གོ་ཐུབ་པ་ནོག། འོ་དེ་བོ་ལ་དེ་ནི་དུས་ཐུང་ཅིག་གི་ནང་ཀོ་ཀ་བོ་ཁྱེད་ལྟ་ན་སྟོང་ཉིད་དེ་དོན་རྟོགས་པའམ་ཡང་ན་ང་དང་ཕྱག་རྒྱ་ཆེན་པོ་སེམས་མའི་རང་བཞིན་ངོ་འཕྲོད་ཅེས་པོ་ལ་དེ་ནི་ང་དང་ཅིག་ཅར་བ་ཟེར་ཏེ་ཞུ་ཡོད་ཀྱག། ད་དེ་ནི་སྔ་མའི་སྦྱངས་པ་ལ་ལྟོས་ནས་དེ་ཡང་རིམ་གྱིས་པ་ཡིན་པས་ཕག་མོ་གྲུ་པས་བཞེད་དོ་གསུངས། ད་ཡིན་པས་ན་གཙོ་བོ་དེ་ནི་འགྲོ་མགོན་ཕག་མོ་གྲུ་པས་གསུངས་མཁན་ནང་བཞིན་ནི་ད་ཅིག་ཅར་བ་ཙོགས་ཤིག་ཡིན་ན་ཡང་དུས་ཐུང་ཅིག་ནང་ཁུ་བ་ཉམས་ལེན་ཚང་མ་རྒྱལ་ལ་ཅིག་སྤུས་ཀ་དག་པོ་ཅིག་དེ་ནི་ང་དང་ཕུན་སུམ་ཚོགས་པ་ཅིག་ཡང་ན་སེམས་མའི་ངོ་འཕྲོད་ཅེས་ཤིག་ཆ་ཐུབ་པ་ཡོད་ཀྱག་པ་དེ་བའང་དོན་དག་པོ་དེ་ནི་སྔན་ལ་སྦྱངས་པ་སྔོན་ལ་སོང་མཁན་ཅིག་མེད་ནས་སྦྱངས་པ་སྔོན་ལ་མ་སོང་མཁན་ཅིག་བློ་སྦྱོང་བའི་རིམ་པ་སྔོན་ལ་མ་སོང་མཁན་ཅིག་ཚོགས་བསགས་སྒྲིབ་སྦྱང་སྔོན་ལ་མ་ཅོ་མཁན་ཅིག་མེན་པ་སང་འོ་ད་དེ་བའང་ཁྱེད་ལྟ་ན་དོན་དུ་ཅིག་ཅར་བ་གྱུར་ཏེ་ཡོད་ཟེར་ཏེ་གསུངས་འདུག་པ། ཅི་ལོ། དགོངས་སོ་ས་ལ་ས་དོན་དུ་རིམ་གྱིས་པ་ཡིན་ཟེར་ཏེ་གསུངས་པ་མཛད་དེ་ནོག་ཧ་ལ་ལེ། ད་དུས་ཐུང་ཅིག་ནང་ཁོ་ང་ཏང་ཉམས་ལེན་སྤུས་ཚད་དག་པོ་དེ་ཟུག་འགྱུར་ཐུབ་མཁན་ཅིག་ཡོད་ན་ཡང་སེམས་མི་རང་བཞིན་ངོ་འཕྲོད་ཐུབ་མཁན་ཅིག་ཡོད་ན་ཡང་དེ་བའང་དོན་དུ་དེ་ནས་ཁའོ་སྔན་ལ་སྦྱངས་པ་སོང་མཁན་ཅིག་མ་ནས་དེ་ཟུག་ཡོང་ཅེས་མ་ནས་མེད་པ་སང་དེ་བའང་དེ་ནས་རིམ་གྱིས་པ་ཡིན་གསུངས་སེ་དེ་བའང་ད་སྐྱོབ་པ་རིན་པོ་ཆེ་དགོངས་གཅིག་ཡིན་ན་དེ་ཡང་རིམ་གྱིས་འཇུག་པ་ཁོ་ནར་ངེས་གསུངས་པ་མཛད་དེ་ནོག། འོ་དེ་གསུངས་པ་སང་། ད་དོན་དག་པོ་ཅིག་ཅར་བ་ཙོགས་ཤིག་ཡིན་ན་ཡང་དོན་དག་པོ་དེ་ནས་རིམ་གྱིས་པ་ཙོགས་ཤིག་ཡོངས་ཏེ་ནོག་ཟེར་ཏེ། བཞེད་དོ། རྣལ་འབྱོར་མ་ཀུན་ཏུ་སྤྱོད་པའི་རྒྱུད་ལས། གང་གིས་མྱུར་དུ་ཤེས་བྱ་བ། བླ་མའི་རིམ་པས་ཇི་ལྟར་བསྟན། སྐྱེ་བ་བྱེ་བ་སྟོང་ཕྲག་ཏུ། ང་ཡི་ཡེ་ཤེས་ཀྱིས་བསྐུལ་ཡིན། དད་པ་ཡང་དག་སྐྱེ་བ་དང་། རྣལ་འབྱོར་སྤྱོད་ཡུལ་གནས་པ་ཡིན། གསུངས་སེ། ཅེས་གསུངས། རིམ་གྱིས་པ་ནི་བླ་མ་མོས་གུས་རིམ་གྱིས་བྱ་ཞིང་བསོད་ནམས་ཀྱི་ཚོགས་བསགས་པས་མངོན་པར་རྟོགས་པ་ཡང་དེའི་ཁ་ཚོན་ཙམ་སྐྱེ་བ་ཞིག་ཡིན་གསུངས། ད་སྐྱོད་པ་སང་དོན་དག་པོ་དེ་རིང་སྔན་ལ་ཞུ་ཁན་ནང་བཞིན་ནི། དེ་ནས་སུ་ཞིག་དུས་ཐུང་ངུན་ཅིག་གི་ནང་ཁོ་འོ་ད་ཤེས་བྱའི་དོན་ཐམས་ཅད་ཧ་གོ་ཐུབ་པ། རང་གི་སེམས་མི་རང་བཞིན་ཚང་མ་ཧ་གོ་ཐུབ་པ། དེ་བའང་དེ་ནས་ག་ཟུག་ང་ཏང་སྔན་ལ་ཚོགས་བསགས་སྒྲིབ་སྦྱང་མང་པོ་ཞིག་བླ་མར་བསྟེན་ཏེ་འོ་ད་དེ་བའི་ཁ་ནས་ང་ཏང་ཉམས་ལེན་བཅོས་སེ་དེ་ནས་སྐྱེ་བ་མ་མང་པོ་མང་པོ་ཞིག་གི་ནང་ཁོ་དེ་ནས་ག་ཟུག་ང་ཏང་རང་གི་སེམས་མི་རང་བཞིན་པོ་དེ་ནས་ཡང་ནས་ཡང་དེ་བོ་ལ་ང་ཏང་ཅི་ཞུ་ཆོག་ག་རེ་ངོ་འཕྲོད་ཅེས་སི་ཕིའ་ཡང་ནས་ཡང་གསལ་པོ་ཆ་ཅེས་སི་ཕིའ་འབད་བརྩོན་བཅོས་པ་སང་དེ་བོ་ལ་དེ་ནས་ང་ཏང་དག་ས་གནས་སྐབས་ལ་དུས་སྐབས་ཐུང་ངུན་ཅིག་ནང་ཁོ་དད་པ་ཤུགས་ཆེན་མོ་ཞིག་སྐྱེས་ཏེ། འོ་ད་དེ་བའི་ཁ་ནས་བླ་མ་ལ་བརྟེན་ཏེ་ག་ཟུག་ང་ཏང་སེམས་མི་རང་བཞིན་པོ་ཧ་གོ་ཐུབ་མཁན་ཅིག་ཡོང་བ་ན་དེ་ནས་དེ་བའང་ཁྱེད་དང་གཙོ་བོ་ད་དེ་ནས་ཅིག་ཅར་བ་ཙམ་མིན་པ་དོན་དུ་རིམ་གྱིས་པ་གྱུར་ཏེ་ཡོད་དེ་ནོག་ཟེར་ཏེ་དོན་དག་གཅིག་པ་ཙོགས་ཤིག་གསུངས་པ་ཟེར་ཏེ་ཅི་འདུག་བ། ཡང་རྗེ་ཕག་མོ་གྲུ་པའི་ཞལ་ནས། མོས་གུས་ཐོད་རྒལ་དུ་སྐྱེ་བ་རྣམས་ལ། ཐོད་རྒལ་བའི་རྟེན་གྱི་གང་ཟག་བྱ་བ་ཡང་གསུངས་སོ། དེ་རྣམས་གང་ཡིན་ཡང་རང་གི་སེམས་སྐྱེ་བ་མེད་པར་རྟོགས་པའི་དོན་ལ། དོན་དེ་ལ་གོམས་པར་བྱེད་པར་གསུངས་ཏེ་གསུངས་སོ། ད་ང་ཏང་ག་ཟུག་ང་ཏང་རིམ་གྱིས་པ་ཞིག་ཡིན་འགྲོ། ཅིག་ཅར་བ་ཞིག་ཡིན་འགྲོ། དེ་ནས་ག་ཟུག་ཚོགས་བསགས་སྒྲིབ་སྦྱང་རྒྱལ་ལ་སོང་མཁན་ཅིག་ནང་དད་པ་ཤུགས་ཆེན་མོ་སྐྱེ་མཁན་པོ་དེ་ལ་བརྟེན་ཏེ་དེ་ནས་ང་ཏང་སེམས་མི་ཧ་གོ་ཐུབ་མཁན་པོ་དེ་ནས་ཅི་ནོག་ཟེར་ན། སེམས་མི་རང་བཞིན་པོ་ཁོ་རང་སྐྱེ་བ་མེད་པ། མགོ་མ་མགོ་མ་ནས་རྒྱུ་དང་རྐྱེན་གང་ལ་ཡང་མ་ལྟོས་པ་ཁོ་རང་རང་བཞིན་ནས་ཡོང་མཁན་ཅིག། དེ་ནས་དེ་ཧ་གོ་ཐུབ་མཁན་ནས་དེ་ནས་དེ་བོ་ལ་ཡང་ནས་ཡང་ང་ཏང་གོམས་འདྲིས་ཤུགས་ཆེན་མོ་སོང་མཁན་པོ་བཞག་སྟེ་ཡོངས་ཏེ་ནོག་ཟེར་ཏེ་གསུངས་པ་མཛད་དེ་འདུག་ལེ། ད་དེ་བའང་ཁྱེད་ལྟ་ན་བྲམ་ཟེ་ཆེན་པོ་ས་ར་ཧ་ཡི་ཞལ་ནས། ཟླ་བ་བརྒྱད་པ་ཟླ་བ་བརྒྱད་འདྲ་བ་ནས་གོམས་པ་ལས་བྱུང་སྟེ། གསལ་བར་བྱེད་པ་ཟབ་མོ་ཉིད་དེ་འོད་འདྲར་བཅུག་ཟེར་ཏེ་ད། དེ་ནས་ག་ཟུག་ང་ཏང་ཟླ་བའི་འོད་གསལ་པོ་ཆ་མཁན་ནང་དཔེ་སྦྱར་ཏེ་དེ་ན་ཙོགས་པ་དེ་ནས་ང་ཏང་སེམས་མི་རང་བཞིན་ན་ཡོད་མཁན་ནི་གསལ་རིག་གི་ཆ་བོ་ཁྱེད་དེ་ན། དེ་ནས་མུན་པ་ཟླ་བ་འོད་རྒྱས་ས་ན་མཉམ་པོ་མུན་པ་ཚང་མ་མེད་མཁན་བཅོ་ཐུབ་བ་ནོག་བ། དེ་ན་ཙོགས་པ་སེམས་མི་གསལ་རིག་གི་ཆ་བོ་རྒྱས་སིན་རྒྱས་སིན་ཅིག་ནང་དེ་ནས་དེ་བོ་ལ་སྒྲིབ་མཁན་ནི་སྒྲིབ་པའི་རིགས་ཚང་མ་རང་བཞིན་ནས་ཁོ་རང་མེད་མཁན་སོང་བཏང་སྟེ་ནོག། ད་དེ་བའང་སྒྲིབ་པའི་རིགས་པོ་ཚང་མ་རང་བཞིན་ནས་གསལ་རིག་ལ་ཡོད་ཀྱག་ཟེར་ན་རང་བཞིན་ནས་གསལ་རིག་ག་མེད་མཁན་ཅིག་ཡིན་ནོག། དཔེར་ན་ཟླ་བ་ཁོ་རང་གསལ་བའི་རང་བཞིན་ཅན་ཅིག་ཡིན་ནོག་བ། ཡིན་ནའང་བར་བར་ཡང་ང་ཏང་སྤྲིན་ནག་ཀུན་བསྒྲིབས་ཏེ་ཡོང་བ་ན་མཉམ་པོ་ཟླ་བའི་འོད་པོ་དེ་ཙམ་ཞིག་ཁྱབ་ཐུབ་པ་མེད་ཀྱག་པ། དེ་ཟེར་ན་ཟླ་བ་འོད་མེད་མཁན་དང་ཟླ་བ་གསལ་རིག་མེད་མཁན་མེན་ནོག་ལེ། ཟླ་བ་ཁོ་རང་འོད་དེ་རང་བཞིན་ཅན་ནང་གསལ་བའི་རང་བཞིན་ཅན་ཅིག་ཡིན་ནོག་པ། འོད་དེ་ཙོགས་པ་དེ་ནི་ང་ཏང་སེམས་མི་རང་བཞིན་པོ་ཁོ་རང་འོད་དེ་ག་ཟུག་ང་ཏང་གསལ་བའི་རང་བཞིན་ཅན་ཅིག་ཡིན་ནོག་པ། ཡིན་ན་ཡང་ད་དེ་བོ་ལ་གནས་སྐབས་དེ་ནི་ང་ཏང་གློ་བུར་གྱི་སྒྲིབ་པ་ཟེར་ཏེ་ཀ་བོ་ཁྱེད་དེ་ན་དྲི་མ་བོ་ལ་ད་ང་ཏང་སྦྱང་ཅེས་སི་འབད་བརྩོན་བཅོ་ན་དྲི་མ་སྦྱང་ཐུབ་ཅེས་ཡོད་པ། འོ་དེ་ཙོགས་སུ་དེ་ནི་དྲི་མ་བོ་ཚང་མ་ཁྱེད་དེ་ན་མེད་མཁན་བཅོ་ཐུབ་ཅེས་ཅན་ཅིག་ཡོད་དེ་ནོག། ཅེས་པ་དང་འདྲ་བ། སློབ་དཔོན་ཟླ་བ་གྲགས་པའི་ཞལ་ནས། འགྲོ་སྙིང་རྣམ་དག་ཅེས་བྱ་བ། ཐུབ་པ་ཆེན་པོ་ཡང་དག་བཞུགས། ནམ་མཁའི་རང་བཞིན་དེ་ལ་ནི། རྣལ་འབྱོར་པ་ཡིས་བསམ་གཏན་བྱ། གསུངས་སེ། ད་དེ་ནི་ང་དང་ག་ཟུག་ང་དང་ད་ཅི་ཞིག་ཆོག་ག་རེ་སེམས་ཅན་ནི་བདེ་སྐྱིད་ཐོབ་ཅེས་སི་ཕི་ཡ་ཁྱེར་ཏེ་ན་དེ་ནི་ག་ཟུག་གཙོ་བོ་ད་སེམས་ཅན་ཚང་མའི་དོན་ལ་ཐུགས་བསྐྱེད་དེ་ཐུབ་པ་ཆེན་པོ་ཙོགས་ཤིག་ཡིན་ན་ཡང་དེ་ནི་ག་ཟུག་ང་དང་སེམས་མི་ཏིང་ངེ་འཛིན་ལ་མཉམ་པར་བཞག་པ་དེ་བས་ཁ་ནས་དེ་ནི་ང་དང་ད་ག་ཟུག་ང་དང་བསམ་པ་ཏིང་ངེ་འཛིན་དང་རགས་ཏེ་དེ་ནི་ཡོན་ཏན་མ་མང་པོ་ཞིག་དེ་ཟུག་བྱུང་སྟེ་ཡོད་དེ་ནོག་ཟེར་ཏེ་ད་དེ་ཟུག་གསུངས་མཛད་དེ་ཅི་འདུག་བ། ཞེས་གསུངས། སེམས་ཉིད་ཀྱི་དོན་རྟོགས་པ་དེ་ཉིད་མ་བཅོས་པར་བསྒོམ་པར་བྱ་སྟེ། ད་ང་དང་སེམས་མི་རང་བཞིན་ལ་ཡོད་མཁན་ནི་གསལ་རིག་པོ་ཁྱེར་ཏེ་ན་གསལ་པོ་ཆ་ཐུབ་ཅེས་པོ་ལ་དེ་ནི་ང་དང་བཅོས་བསྒྱུར་མང་པོ་ཞིག་བཅོ་དགོས་ཤེས་མེད་ཀྱག། ཁོ་རང་གསལ་པོ་ཡིན་མཁན་ཁོ་རང་རང་ངི་ཁ་དེ་ནི་ང་དང་བོར་དགོས་ས་ནོག་ཟེར་ཏེ་གསུངས་འདུག་བ། དཔེར་ན་ད་སྔོན་ལ་ང་དང་ཆུ་གཙང་མ་ཞིག་ཡིན་ན་ཆུ་གཙང་མའི་ཁ་རྡོ་བ་ཟེར་ར་ཙོགས་སེ་བཏང་སྟེ་དེ་ནི་དེ་བོ་བཙོག་པོ་མ་ནི་མ་བཅོས། ཁོ་རང་ཅ་བས་དེ་ན་མ་ལ་ཆུ་གཙང་མའི་ཁ་བོར་དགོས་ས་ནོག་ཟེར་ཏེ་གསུངས་མཁན་ཙོགས་ལ་ནོག་ད། སློབ་དཔོན་རྟོགས་བརྩེགས་པས། ཐ་མལ་ཤེས་པ་སྙིང་གི་དབུས་སུ་གསལ། ཚོགས་དྲུག་དག་ན་བདེ་བར་རྒྱུན་མི་འཆད། བྱམས་པ་ཐམས་ཅད་དོན་མེད་སྡུག་བསྔལ། བྱེད་པ་ཐམས་ཅད་དོན་མེད་སྡུག་བསྔལ་རྒྱུ། སྒོམ་དུ་མེད་པ་གཉུག་མའི་ངང་ལ་ཞོག་གསུངས་མཛད་དེ་འདུག་བ། ད་ང་དང་དེ་ཙོགས་སེ་སེམས་མི་དེ་ནི་ག་ཟུག་ང་དང་ཐ་མལ་པའི་ཤེས་པ་ཡང་ན་དག་ས་ང་དང་རྣམ་རྟོག་དང་རགས་ཏེ་ཡོད་མཁན་ནི་ཤེས་པའོ། དེ་ནི་ང་དང་སེམས་མི་ད་དཀྱིལ་ལ་ད་ག་ཟུག་ང་དང་མ་ནི་འདོད་ཡོན་དང་རགས་ཏེ་ད་འཁྲུག་པོ་ཞིག་ཆ་ནོག་ལེ། དཔེར་ན་ང་དང་ད་ང་དང་འཛིན་པ་ཤུགས་ཆེན་མོ་ན་རགས་ཏེ་དེ་ནི་གཟུགས་མཛེས་པ་སྒྲ་སྙན་པ་དྲི་རོ་རེག་བྱ་ལ་སོགས་པ་འདོད་ཡོན་ལྔ་ལ་ལོངས་སུ་སྤྱོད་པ་དེ་ལ་བརྟེན་ནས་དེ་ནི་ང་དང་ད་སེམས་མ་སྐྱིད་པ་མ་མང་པོ་ཞིག་ཡོང་ང་ནོག། ཡིན་ནའང་ད་དེ་བོ་ལ་དེ་ནི་ང་དང་ཨི་བོ་འདོད་ཡོན་ལྔ་ཡིན་ནོག་སྤང་བྱ་ཡིན་ནོག་ཟེར་ཏེ་དམིགས་བསལ་ལས་དེ་ནི་ང་དང་དམིགས་སུ་བཀར་ཏེ་དེ་བོ་ལ་སྤང་བྱ་ཞིག་ནང་འོ་ད་དེ་ནི་ཨི་བོ་ཁྱེར་ཏེ་ན་དེ་བོའི་གཉེན་པོ་ཡིན་ནོག་ཟེར་ཏེ་དམིགས་བསལ་ལས་བསྟེན་བྱ་ཞིག་མ་ནི་མེད་པ། འོ་ད་ང་དང་ཆགས་སྡང་དེ་ནི་ང་དང་ད་ད་དེ་བོ་ཚང་མ་ཁྱེར་ཏེ་ན་མ་ནི་དམིགས་བསལ་ལས་ཆགས་པ་ནང་སྡང་བ་ཟེར་མཁན་ཚང་མ་མེད་མཁན་ཅོ་ཅེས་ཤིག་མ་ནི་མེད་པ་ཁོ་རང་རང་བཞིན་ལ་ཁོ་རང་ཅ་བས་བོར་དགོས་ས་ནོག་ཟེར་ཏེ་གསུངས་འདུག། ད་དེ་ཙོགས་སེ་རང་བཞིན་ལ་བོར་ན་དེ་ནི་ང་དང་འཛིན་པ་མ་ནི་མེད་མཁན་ཅིག་ཆ་ཐུབ་པ་ཀྱག། ང་དང་ཙམ་ཞིག་འཛིན་པ་ཤུགས་ཆེན་མོ་ཆ་ན་དེ་ཙམ་ཞིག་གི་ཆགས་སྡང་པོ་ཚང་མ་འཕེལ་ཡིན་ཆ་ཀྱག་ཧ་ལ་ལེ། ཙམ་ཞིག་མ་ནི་དེ་བོ་ལ་ང་དང་འཛིན་པ་མ་ནི་མེད་པ། དེ་བོ་ལ་ང་དང་དམིགས་བསལ་ཅིག་བཅོས་ཏེ་དེ་བོ་དམིགས་སུ་བཀར་ཏེ་བཅོས་བསྒྱུར་ཅིག་མ་ནི་མེད་པ་ཁོ་རང་རང་གི་རང་བཞིན་ལ་བོར་ཐུབ་པ་ན་དེ་ནི་ཁོ་རང་རང་གི་ཆགས་སྡང་རྨོངས་གསུམ་པོ་ཚང་མ་རང་བཞིན་ལ་ལངས་ཏེ་མ་འོངས་མཁན་ཅིག་ཁོ་རང་འགྱུར་ར་ནོག། ད་དེ་ཙོགས་སེ་ང་དང་ཆགས་སྡང་རྨོངས་གསུམ་ཅིག་གི་ནང་རགས་ཏེ་འཛིན་པ་ཤུགས་ཆེན་མོ་ཞིག་ཆ་ན་ནི་དེ་ནི་དེ་ཚང་མ་དོན་དག་མེད་མཁན་ཀ་བོ་ཁྱེར་ན་སྡུག་བསྔལ་ལི་རྒྱུ་ཞིག་ལ་སོང་སྟེ་ཡོད་དེ་ནོག་གསུངས་པ་ཟེར་ཏེ། དེ་སོང་པ་དོན་དག་མེད་མཁན་ནི་སྡུག་བསྔལ་ལི་རྒྱུ་ཞིག་མ་ནི་མ་ཆ་མ་བཅུག་པ། ད་དེ་བོ་ལ་བཅོས་བསྒྱུར་མ་ནི་མ་བཅོ་བ་བོར་ཐུབ་ན་སྒོམ་མི་ཉམས་ལེན་ནི་ཁ་གོམས་འདྲིས་ཤུགས་ཆེན་མོ་ཞིག་ན་མཉམ་པོ་བོར་ཐུབ་ན་དེ་ནི་སེམས་མི་རང་བཞིན་ནི་འོད་གསལ་བ། དེ་ནི་ང་དང་ཡང་ཅི་ཞིག་ག་རེ་གསལ་བ་རིག་པ་དག་པ་ཟེར་ཏེ་ད་གསལ་རིག་དག་གསུམ་མི་རང་བཞིན་ཅན་ཅིག་ལ་ཁོ་རང་ད་ང་དང་ཅི་ཞིག་ག་རེ་བཏང་སྙོམས་ཁོ་རའི་ཁ་དེ་ནི་བོར་ཐུབ་པ་ནོག་ཟེར་ཏེ་བོར་འོ་དེ་ཟུག་ཞིག་གི་ཉམས་ལེན་ཅིག་ཡོང་དགོས་ས་ནོག་ཟེར་ཏེ་གསུངས་འདུག་ཨ། ད་དེ་གསུངས་པ་ཙང་ཅེས་གསུངས་པ་དང་དགྱེས་པ་རྡོ་རྗེ་ལས། གང་ཡང་ཡིད་ཀྱིས་མི་བསྒོམ་པར། འགྲོ་བ་ཐམས་ཅད་བསྒོམ་པར་བྱ། ཐམས་ཅད་ཆོས་ནི་ཡོངས་ཤེས་ན། བསྒོམ་པ་ཉིད་ནི་བསྒོམ་པ་ཡིན། ཞེས་པ་དང་། བྱམས་པའི་ཞལ་ནས། འདི་དག་རང་བཞིན་མི་དམིགས་པས། ཡོངས་སུ་སྦྱོང་བ་ཤེས་པར་བྱ། ཟེར་ད་གཙོ་བོ་དེ་ན་ཡིན་ནོག། ད་རིང་སྔོན་ལ་ཞུ་མཁན་ཙོགས་ལ་ཙམ་ཞིག་ང་དང་ཨ་མོས་པོ་ལ་ད་དམིགས་པ་ཡང་ན་འཛིན་པ་ཤུགས་ཆེན་མོ་ཆ་དེ་ཙམ་ཞིག་གིས་ད་སེམས་པོ་ཁྱེར་ཏེ་ན་བརྟན་པོ་གནས་མ་ཐུབ་པ་རྣམ་རྟོག་གི་ང་དང་ཤུགས་ཟིན་ཅིག་དང་པོར་དེ་ནོག་ལེ། དེ་ཙོགས་སེ་འཛིན་པ་ཙམ་ཞིག་མེད་མཁན་ཆ་ཙམ་ཞིག་ང་དང་དེ་ནི་དམིགས་པ་མ་ནི་མེད་མཁན་ཁོ་རང་ཞི་བའི་རང་བཞིན་ཅན་ལ་གནས་ཐུབ་པ་དེ་ཙམ་ཞིག་གིས་དེ་ནི་སེམས་མི་གསལ་རིག་གི་ཆ་ནས་དེ་ནི་ང་དང་གསལ་པོ་ཆ་ཐུབ་པ། འོ་དེ་གསུངས་པ་ས་ནི་དེ་ཟུག་གི་ཁ་ནས་དེ་ནི་ང་དང་ཕན་ཐོགས་ཡོང་བ་ནོག། ཡོངས་སུ་སྦྱོང་བ་ཤེས་པར་བྱ། དེ་ཟུག་ཅིག་གི་ཁ་ནས་ཉམས་ལེན་ནི་ཁ་ནས་ད་སེམས་མི་གསལ་རིག་གི་ཆ་བོ་ཁྱེར་ཏེ་ན་གསལ་པོ་ཆ་ཐུབ་ཅེས་ལ་འབད་དགོས་ས་ནོག་གསུངས་པ་ཟེར་ཏེ། བྲམ་ཟེ་ཆེན་པོ་ཡི་ཞལ་ནས། རང་བཞིན་དག་པའི་སེམས་ལ་བསམ་གཏན་དག་གིས་མི་བསླད་དེ། འོ་དེ་ནི་ང་དང་བདག་ཉིད་དེ་ལ་གནས་ཤིང་གདུང་བར་མ་བྱེད་ཅིག་གསུངས་པ། ད་སེམས་མི་རང་བཞིན་དག་པ་འོད་གསལ་བ་དྲི་མ་མེད་པ་དེའོ། དེ་ནི་ང་དང་བསམ་གཏན་ཟེར་ར་ཙོགས་སེ་ཏིང་ངེ་འཛིན་ནི་སྒོམ་མི་ཉམས་ལེན་ནི་དབང་ཁྱེར་ཏེ་ན་ད་སྤང་བླང་ཞིག་གི་ཚུལ་ལ་དེ་ནི་དེ་བོ་ང་དང་མང་པོ་ཞིག་བཅོས་བསྒྱུར་བཏང་ཅེས་ཤིག་མེད་ཀྱག། ད་ཁོ་རང་རང་ང་ཁོ་རང་ངི་ཀ་བོ་ཁྱེད་ན་གསལ་བ་རིག་པ་དེ་ནི་ང་དང་ངི་སེམས་སི་དེ་ནི་ཀ་བོ་ད་སྟོང་པའི་རང་བཞིན་ཅན་དེ་བའང་གསལ་བ་དང་འབྲེལ་ཡོད་ཁན་ནི་དེ་ཟུག་ཞིག་ཁོ་རང་རང་ང་བྱ་བའི་བོར་ཐུབ་ན་དེ་ནི་དེ་བའི་ཁ་ནས་དེ་ནི་ང་དང་ད་སེམས་མི་རང་བཞིན་ཡོན་ཏན་ནི་རིགས་པོ་ཁོ་རང་གསལ་པོ་ཆ་ཐུབ་ཅེས་ཅན་ཅིག་ཡོད་དེ་ནོག། དེ་སོང་པ་སང་དེ་བོ་ལ་ང་དང་བཅོས་བསྒྱུར་བཏང་ཅེས་ཤིག་ནང་སྤང་བླང་ངི་རིགས་བཅོ་ཅེས་ཤིག་ནང་དེ་ནི་གཉེན་པོ་བསྟེན་ཅེས་ཤིག་ནང་དེ་ཟུག་ཞིག་མ་དམིགས་བསལ་མང་པོ་བཅོ་དགོས་ཤེས་ཤིག་མེད་ཀྱག་གསུངས་ཏེ་ཅེས་གསུངས་སོ། དེ་ལྟར་སེམས་གོམས་པ་ལས། སྣང་སེམས་གཅིག་ཏུ་འདྲེས་ཤིང་གཉིས་འཛིན་རང་སར་དག་པར་འབྱུང་སྟེ་གསུངས་ཏེ། ད་བདེན་པའི་ང་དང་ཕི་ལོག་གི་མཐོང་ཅེས་ཅན་ནི་སྣང་བ་དེ་ནི་ང་དང་དེ་ནི་ཅི་ཅོ་འདྲ་མིན་སྣ་ཚོགས་ཡ་དེ་ནི་ང་དང་རང་ངི་དེ་ནི་དེ་བོ་ལ་དམིགས་ཁན་ནི་ནང་ངི་སེམས། འོ་ད་དེ་ནི་ང་དང་ཡང་ད་གཉིས་ཀ་གཅིག་གཅིག་ག་འདྲེས་ཏེ་ཆ་ནོག་ཟེར་བས་ཕི་ལོག་གི་དེ་ནི་ང་དང་མཐོང་ཅེས་ཅན་ནི་ཚང་མ་ཁྱེད་དེ་ན་དག་པའི་རང་བཞིན་ཅན་དུ་མཐོང་ཐུབ་ཁན་ཅིག་འགྱུར་ར་ནོག། སྣང་སེམས་གཅིག་ཏུ་འདྲེས་ཤིང་། ད་གཉིས་འཛིན་རང་སར་དག་ཟེར་ཏེ་དེ་ནི་ང་དང་ཅི་ཆོག་ག་རེ་ད་དེ་བོ་ལ་འཛིན་པ་ཤུགས་ཆེན་མོ་ཞིག་ཡོང་ང་ནོག་པ། དེ་བོ་ཚང་མ་དེ་ནི་ཁོ་རང་རང་བཞིན་ནི་ག་ཟུག་ང་དང་མེད་ཁན་ཆ་ཐུབ་ཁན་ཅིག་ཡོང་ང་ནོག། རང་སར་དག་པར་འབྱུང་སྟེ། བྲམ་ཟེ་ཆེན་པོའི་ཞལ་ནས་དེ་བའང་། མདུན་དང་རྒྱབ་དང་ཕྱོགས་བཅུ་རུ། གང་གང་མཐོང་བ་དེ་དེ་ཉིད། དེ་རིང་ཉིད་དུ་མགོན་པོ་ང་ནི་འཁྲུལ་པ་ཆད། ད་ནི་སུ་ལ་ཡང་འདི། ད་ནི་སུ་ལ་ཡང་འདྲི་བར་མི་བྱའོ་གསུངས་ཏོ། ད་སུ་ལ་ཡང་འདྲི་བར་མི་བྱའོ་གསུངས་ཏེ། ད་གཙོ་བོ་ཁྱེད་དེ་ན་ཡི་བའི་གནས་སྐབས་ལ་ད་ག་ཟུག་ང་དང་ད་རེས་སྔོན་ལ་ཞུ་ཁན་ནི་ད་སེམས་མི་དེ་ནི་རང་བཞིན་ལ་ཙམ་ཞིག་ང་དང་གནས་ཏེ་བོར་ཐུབ་པ་ནང་དེ་ཙམ་ཞིག་གིས་དེ་ནི་སྣང་བ་ཐམས་ཅད་ད་ལྷ་དང་གྲགས་པ་ཐམས་ཅད་གསུང་དང་རྟོག་ཐམས་ཅད་ཐུགས་ཡེ་ཤེས་གསུངས་སོ། ད་ང་དང་དེ་ཟུག་གི་ད་རྣམ་རྟོག་གང་ཡང་མེད་ཁན་ཅིག་ག་ད་ང་དང་འགྱུར་ཐུབ་པའི་རྒྱག་པ། འོ་དེ་གནས་སྐབས་ན་ད་འཁྲུལ་བ་ཅང་གང་མེད་ཁན་ནི་དེ་ནི་འཁྲུལ་བ་ཡེ་ཤེས་སུ་འཆར་ཐུབ་པ་ན་མཉམ་པོ་དེ་ནི་དམིགས་བསལ་ང་དང་ད་ཡེ་ཤེས་སུ་འཆར་ཚུལ་ག་ཟུག་ཞིག་ཡིན་ནོག་ཟེར་ཏེ་འདྲི་དགོས་ཤེས་ཤིག་ཡང་མེད་པ། དེ་ནི་ཁོ་རང་སེམས་མི་རང་བཞིན་ལ་ཡོད་ཁན་ནི་ཡོན་ཏན་པོ་ཁོ་རང་གསལ་པོ་ཆ་ཐུབ་ཅེས་ཅན་ཅིག་གསུངས་ཏེ་ནོག་གསུངས་སོ། ད་དེ་ཟུག་ཞིག་ཡིན་འགྲོ། དེ་ནི་འདི་ལྟར་གསུངས་པ་ས་ནི། ད་འདི་ལྟར་བཤད་ན་ཆབ་རོམ་ཆུ་རུ་ཞུགས་པ་ལྟ་བུ། འཁྲུལ་བ་ཡེ་ཤེས་སུ་འཆར་ཏེ་གསུངས་སེ། ད་དེ་ཡང་ཉོན་མོངས་པའི་གཙོ་བོ་དུག་ལྔ་ལ་ཡེ་ཤེས་ལྔ་འབྱུང་གསུངས་འདུག། འོ་ད་དེ་བོ་ཡིན་ཀྱག། ད་ཀ་བོ་ཁྱེད་ལྟ་ན་དེ་ནི་དེ་ཟུག་གི་ད་སེམས་མི་རང་བཞིན་ལ་ཙམ་ཞིག་ང་དང་གནས་ཏེ་བོར་ཐུབ་པ་ཡིན་ན་དེ་བའི་ཁ་ནས་དེ་ནི་ཡོན་ཏན་ཚང་མ་རང་བཞིན་ནས་ཡོང་ཐུབ་པ་སང་། དེ་ནི་ང་དང་ཆབ་རོམ་ཆུ་ལ་ཞུགས་པ་ནང་བཞིན་ཡིན་ནོག། དེ་ནི་འཁྲུལ་བ་ཡེ་ཤེས་སུ་འཆར་བ་ཟེར་ཁན་མང་དེ་ན་བ་ཡིན་ནོག། ད་དེ་རིང་ང་དང་དམིགས་བསལ་ལས་དེ་ནི་ག་ཟུག་ང་དང་འཁྲུལ་ཅེས་ཅན་ནི་གཞི་ཞིག་མེད་པ། དེ་བོ་ལ་དེ་ནི་ང་དང་འཁྲུལ་ཁན་ནི་སེམས་ཅིག་ཡང་དམིགས་བསལ་ལས་མེད་པ། ག་ཟུག་སེམས་མི་རང་བཞིན་ལ་ཡོད་ཁན་ནི་ཡེ་ཤེས་བོ་གསལ་པོ་འགྱུར་ཐུབ་ཅེས་ཅན་ཅིག་གསུངས་ཏེ་ནོག། ད་དེ་བའང་ག་ཟུག་ཡིན་ཀྱག་ཞུ་ན་ཉོན་མོངས་པ་དེ་ནི་ང་དང་ལྔ་ཡོད་དེ་ནོག་པ། ཉོན་མོངས་པའི་གཙོ་བོ་དེ་ནི་ཚང་མ་དུག་ལྔ་ཁྱེད་དེ་ན་ཡེ་ཤེས་ལྔའི་རང་བཞིན་ལ་འགྱུར་ཐུབ་སྟེ་ནོག་གསུངས་ནོག་པ། སྤྱིར་བཏང་ནི་ང་དང་ཉོན་མོངས་པ་ཟེར་ཁན་པོ་དེ་རེད། དེ་ནི་ཡུལ་ལ་བརྟེན་ཏེ་འཛིན་པ་ང་དང་ཤུགས་ཆེན་མོ་ཡོང་ང་ནོག་པ། དེ་ནི་དེ་ཚོའང་ཁྱེད་དེ་ན་འཛིན་པ་མ་ནི་ཡོང་མ་བཅུག་པ། ཁོ་རང་ང་དང་རྣམ་རྟོག་མ་ནི་མང་པོ་ཞིག་མེད་པ། དམིགས་བསལ་ལས་ང་དང་དམིགས་པ་མང་པོ་ཞིག་མེད་དེ་བོར་ཐུབ་ན་དེ་ནི་དེ་བོ་ཡེ་ཤེས་སི་རང་བཞིན་ཅན་དུ་འགྱུར་ཐུབ་གསུངས་པ། ད་ཉོན་མོངས་པ་ལྔའང་ཁྱེད་དེ་ན་ཡེ་ཤེས་ལྔའི་རང་བཞིན་ཅན་དུ་འགྱུར་ཐུབ་པ་ནོག། ད་དེ་བོ་འཁྲུལ་བ་ཡེ་ཤེས་སུ་འཆར་བ་འགྱུར་ཐུབ་ཡོད་དེ་ནོག་གསུངས་པ་ཟེར་ཏེ། ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།